let them pass. तू कौन भूली गलू की हम शरीर से नदीटा हेले हम आत्मा पर गोटे ताले आत्मा बिना शरीर केमिति बचिव जड़े भक्त मानसकामना पूरण कर दंड दे माँ को प्रसन्न कर मनस्कामना जल्दी पूरण कर दिखा कौन कर चुतो? खुड़ी, आजी दीपावली, दीपावली रे घरे टी। बस। तते मना करी थी ना? ए घरे कौन सी पूजा पर्व पालन हो पानी बोली? हेले खुड़ी, आजी कुटे इत्ते बड़ा दिनो। पिला मैंने थीले बोली,
ସେମାନେ ପ୍ରତିବର୍ଷ ଦୀପ ଜାଳନ୍ତି ଆଉ ଏ ବର୍ଷ କେହି ବି ନାହାନ୍ତି। କାହା ପାଇଁ ଏ ପର୍ବ ପାଳନ କରୁଛୁ? ମୋ ଛୁଆମାନେ ଜେଲରେ ଅଛନ୍ତି ଆଉ ମୁଁ ଏଠି ଘରେ ଦୀପ ଜାଳି ଦୀପାବଳି ପାଳିବି? ଯୋଉ ଘରେ ଅନ୍ଧକାରର ଛାଇ ଖେଳି ଯାଇଛି ସେ ଘରେ ଆଉ କେବେ ବି ଦୀପ ଜଳିବନି ତନୁଜା। ତାରା ତାରିଣୀଙ୍କ ସହିତ ଏ ଘରର ସବୁ ହସ ଖୁସି ଜଳି ପଡ଼ି ପାଉଁଶ ହେଇଯାଇଛି ନା। ଏ ଘରର ଠାକୁର ଘର କେବେ ଖୋଲିବ ନା ସିଏ ଏ ଘରେ ଆଉ ପୂଜା ପାଇବେ। ସବୁଦିନ ପାଇଁ ତାଙ୍କର ନୀତି ନିୟମ ପୂଜା ବିଧି ସବୁ ବନ୍ଦ। ଆଉ ତା ସହିତ ବର୍ଷ ସାରାର ପର୍ବ ଏ ଘରେ ବନ୍ଦ ରହିବ, କେବେ ବି କିଛି ଏ ଘରେ ପାଳନ ହବନି, କିଛି ପୂଜା ହବନି, କିଛି ପୂଜା ହବନି। ଦେହ ଭଲ ନାହିଁ, ପାଟିତୁଣ୍ଡ କରନି, ଆହୁରି ଦେହ ଖରାପ ହବ। ପ୍ଲିଜ ତମେ ଟିକେ ଶାନ୍ତ ହୁଅ, ମରିଯାଆନ୍ତି କି ମୁଁ ଆଉ ଏ ଦୁଃଖ ଦେଖିବାକୁ ପଡ଼ିନ। ତନ୍ତା ମୋ ଛୁଆମାନଙ୍କ ଯୋଗୁଁ ଏମିତିରେ ବି ମୁଁ ମରି ମରି ବଞ୍ଚୁଛି, ଆଉ ମୋ ଜୀବନରେ କ'ଣ ବାକି ଅଛି ଯେ ମୁଁ ମୋ ନିଜର ଧ୍ୟାନ ରଖିବି? ଦେଖ ତନୁଜା, ମୁଁ ତତେ ଭଲରେ କହିଦେଉଛି, ଏ ଘରେ ଆଉ କିଛି ବି ଖୁସି ପାଳିବାକୁ ଚେଷ୍ଟା ବି କରିବୁନି, ବୁଝିଲୁ? ନାଇଁ ଖୁଡ଼ି, ମୁଁ ବି ଗୋଟେ ମା, ଆପଣ କ'ଣ ଭାବୁଛନ୍ତି ମୁଁ କ'ଣ ଖୁସିରେ ଖୁସିରେ ଏ ଦୀପ ଜାଳୁଛି? ନାହିଁ ଖୁଡ଼ି, ଏବେ ବି ମୋ ମନରେ ଆଶା ଅଛି ଭଗବାନ ମୋ ଡାକ ନିଶ୍ଚୟ ଶୁଣିବେ ଆଉ ମୋ ଛୁଆମାନଙ୍କୁ ସେ ନିଶ୍ଚୟ ଫେରେଇ ଆଣିବେ। ଆଉ ଏ ଦୀପ ଆଶାର ଦୀପ। କାହା ଆଗରେ ତୁ ଗୁହାରି କରୁଛୁ? କାହା ଆଗରେ ଗୁହାରି କରୁଛୁ? ସେ ପଥର ଆଗରେ? ସିଏ ତ ଡାକ କେବେ ବି ଶୁଣିବେନି, ତୁ ମୁଣ୍ଡ ବାଡ଼େଇ ବାଡ଼େଇ ଫଟେଇ ଦେଲେ ବି ତୋ ଡାକ ତାଙ୍କ କାନରେ ବାଜି ବନିଲ ତନୁଜା। ଯଦି ସେ ତା ଭକ୍ତର ଡାକ ଶୁଣିପାରୁଥାନ୍ତା ତାହେଲେ ଆଜି ମୋ ଛୁଆମାନେ ଫାଶୀ ଖୁଣ୍ଟରେ ଝୁଲିବାକୁ ଯାଇନଥାନ୍ତେ, ମୋ ନିରୀହ ଛୁଆ ଦୁଇଟାକୁ ସିଏ ଏମିତି କଷ୍ଟ ଦେଇନଥାନ୍ତେ। ଅପା, ଆଜି ଦୀପାବଳି, ଚାରିଆଡ଼େ ଘର ଅନ୍ଧାର ଅଛି, ଲାଗୁଛି ଯେମିତି ଅମାବାସ୍ୟା ଘରେ ଛାଇ ହେଇଯାଇଛି। ଘରର ଲକ୍ଷ୍ମୀ ଯେତେବେଳେ ଘର ଛାଡ଼ିକି ଚାଲିଯାଏ ସେତେବେଳେ ଘର ଆଉ ଘର ହେଇକି ରହିନି ରୂପସୀ, ସେ ଘର ସବୁଦିନ ପାଇଁ ଅନ୍ଧାର ହେଇକି ରହିଛି। ହେଲେ ଅପା, ଆଜି ଭଳି ଦିନରେ ଘର ଅନ୍ଧାର ରହିବାଟା ଜମା ଠିକ୍ ନୁହେଁ ବୋଲି ମୁଁ ଭାବୁଛି। ଠାକୁର ଘରେ ଗୋଟେ ଦୀପ ଲଗେଇଦେବି କି? ହେଲେ ସେ ଦୀପ କ'ଣ ଆମ ଘରରେ ଅନ୍ଧାରକୁ ଦୂର କରିପାରିବ? ଆର ବର୍ଷ ଏଇ ଦିନରେ ତାରିଣୀ ମୋତେ କଥା ଦେଇଥିଲା, ଆମ ଘରକୁ ସବୁବେଳେ ସେ ଆଲୋକିତ କରିକି ରଖିବ। ହେଲେ ଆଜି ଦେଖ,
तारिणी ही ए घरे नहीं ताले दीपो आलोक कहां पाई करबी छात सब दीप लगला दीदी दीदी तुम समस्त को मिठा खुआ देख मु समस्त कर्ड नहीं समस्त मिसिक बाड़ फुट ओए दड़पुड़िया तुम कौन भाव ये छुआ को मैं फुटेबु हाँ अरे एम तो अनु कौन ओ ये ठिया हो आ देख बाण फुटेबा क्या कहते शिख यार देखियो बाण देखियो देख या कहते बाण बुझल नहीं पड़ेगा झुरझुरी ओ हेलो तुम तो शिखा मोर कि दरकार बुझी पार सतरे ये दुहे दुहे का पाई पूरा फिट हाँ रूपसे भगवान करंतु इमाने दिजन सब बेले खुशी रे रहंतु आ हम परिवार सब बेले एमदे हसु था आपण व्यस्त होंतनी मा ए घर को खुशी रे रखिबार दायित्व मोर मु आपन कथा दउछ दीपर आलोक रे ए घर एमिति ही आलोकित होत से विश्वास तो उपरे मोर अछि अपा देखो ए दुहे एबे झगडा करथले एबे सांगे सांगे पुणी मिसि बाणा फुटु जोंदि जल्दी कौन हजिजी बोली मुझे भावि नी आज मो पु बेड्रे पड़ी कष्ट जंत्रणा पाँच आ गोटे पु कल कड़े जाए तार कि पता ना मो बो से जेल रे खुशी दिन मो बो मैंने जेल रे सजा काटू
भगवान कहीं आम सहित एमती कर छुआ दीटा से कौन करे के जानी अरे बा जा हो तुम दुई भौणी को पाई आज प्रथम थर ये दीपावली पालन करा गला मैडम एबेटु प्रति वर्ष ए जेल रे दीपावली पालन हो बस आपन को गोटे ही रिक्वेस्ट ए परंपरा को आपन केबे भी अटकेबेनी ए जेल रे थिबा प्रत्येक सदस्य जेमती तांको घर ठु दूर रे रहिबार कष्ट अनुभव न करंतु एटलीस्ट तांको एतिकी तो खुशी दे पारिबे ना निश्चय तुम्हें जहाँ चाहो से हम थैंक यू मैडम तारा तू ये था मुझे मिठा नहीं आसवि ठीक अच्छे केते सुंदर भावना केते भल चिंताधारा एमाने केबे भी मनीष मारी पारिबेनी आउ जदि भी एमाने मारी छंती ताहले से केबे मनीष हे नथिबे तुम दिवाली गिफ्ट आपको नियो और जल्दी जल्दी रेडी आस कहीं मु तुम किसी स्पेशल प्लान कर केमिती आउ कौन सेटा मो ऊपर छेड़ दियो तुम बस आपको नियो और जल्दी जल्दी रेडी आस
ଭିତରେ ମୁଁ ନାହିଁ ମୋ ଦେହରେ ତୋ ଛାଇ ମୋ ଭିତରେ ମୁଁ ନାହିଁ ମୋ ଦେହରେ ତୋ ଛାଇ ମୋ ପାଟରେ ତୋ ଚେହେରା ସୁନ୍ଦରା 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 ପାଖରେ ବସିଲୁ ଓ ସାଥୀ ପ୍ରେମରେ ଛୁଇଁଲୁ ପ୍ରେମରେ କହିଲୁ ଦିନ ରାତି ଜାଣିନି କେମିତି ନିଜର ଲାଗିଲୁ ଏମିତି ସ୍ୱପ୍ନରେ ସାମ୍ନାରେ ସବୁଠି ରହିଛୁ ତୁଝେ ଆଜିକାଲି ଏଇ ଆଖି ମୋର ତତେ ଖାଲି ଖୋଜୁଛି ଖୋଜୁ ଖୋଜୁ କାଳେ ହଜିଛି ଭାରି ଡର ଲାଗୁଛି ତତେ ଖୋଜେ ଦିନ ସାରା ସୁନ୍ଦରା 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 ଆଇ ଏମ୍ ସରି ତୁଷାର, ମୁଁ ତୁମକୁ ଏମିତି ଅଧା ରାସ୍ତାରେ ଛାଡ଼ିକି ଯାଉଛି, ହେଲେ ମୁଁ କଥା ଦେଉଛି, ଏଇ ଜନ୍ମରେ ନହେଲା ନାହିଁ, ଆର ଜନ୍ମରେ ମୁଁ ତୁମ ସାଥ କେବେ ବି ଛାଡ଼ିବିନି।